ଫସଲ ବୀମା ଦୁର୍ନୀତି, ରୋଗ ପୋକ, ମଣ୍ଡି ଟେନସନ, ଜଲସେଚନ ଧୋକା, ସବୁ ପ୍ରକାର ସମସ୍ୟାର ସାମନା କରୁଛନ୍ ପଶ୍ଚିମ ଓଡ଼ିଶାର ଚାଷୀ। ଇ ରିପୋର୍ଟ ଦେଖଲା ପରେ ଆପଣମାନେ ବି କହେବେ, ଆର୍ କେତେ ଦିନ ଏନ୍ତା ମିଛ୍ ଦର ଦେଖଉଥିବେ ରାଜ୍ୟ ସରକାର? କେଭେ ସରବା ଚାଷୀଙ୍କର ଦୁଃଖ? ସବୁ ପ୍ରକାର ସମସ୍ୟାର ସାମନା କରୁଛନ୍ ପଶ୍ଚିମ ଓଡ଼ିଶାର ଚାଷୀ। କୁଚିଣ୍ଡାନେ ଫସଲ ବୀମାରେ ଜାଲିଆତି, ବୁର୍ଲାନେ ଚକଡ଼ା ପୋକ ଉତ୍ପାତ, ନଷ୍ଟ ବଛରକର ପରିଶ୍ରମ। ଟିଟଲାଗଡ଼ନେ ଖୁଲବା ନାଇଁ ମଣ୍ଡି, ଦଲାଲ ମାଲେମାଲ। କଳାହାଣ୍ଡିନେ ରାଜ୍ୟ ସରକାରଙ୍କର ଜଲସେଚନ ଧୋକା। ସମ୍ବଲପୁର ଜିଲ୍ଲା କୁଚିଣ୍ଡାନେ ଚାଷୀଙ୍କର ପିଛା ନାଇଁ ଛାଡ଼ବାର ସମସ୍ୟା। ବୀମା କମ୍ପାନୀଙ୍କର ଲାଗି ହଇରାଣ ହେଉଛନ୍ ଟାଇସର ପଞ୍ଚାୟତର ଚାଷୀ। ଖରିଫ ଧାନ ଫସଲ କ୍ରପ୍ କଟିଂକେ ନେଇକି କୁଚିଣ୍ଡା ବ୍ଲକ ଟାଇସର ପଞ୍ଚାୟତ କଡ୍ଡାଖମନ ଗାଁନେ ଚାଷୀଙ୍କର ଭିତରେ ଅସନ୍ତୋଷ ଦେଖବାକେ ମିଲିଛେ। ନିର୍ଦ୍ଧାରିତ ପ୍ଲଟ ବଦଲେ ଅଲଗା ପ୍ଲଟରେ କ୍ରପ୍ କଟିଂ କରୁଥିବାର ଅଭିଯୋଗ କରିଛନ୍ ଚାଷୀମାନେ। ବୀମା କମ୍ପାନୀର କର୍ମଚାରୀ ଧାନ କ୍ଷତି ହେଇଥିବାର ଜାଗାରେ କ୍ରପ୍ କଟିଂ ନାଇଁ କରିକି ଭଲ୍ ଅମଲ ହେଇଥିବାର ଜାଗାରେ ମନ ଇଚ୍ଛା କ୍ରପ୍ କଟିଂ କରୁଥିବାର ଚାଷୀମାନେ କହିଛନ୍। କୁକୁରାଟାକୁ ଆସିଥିଲେ, ହମର୍ ନି ଆସବାର୍କେ କଟିଂ କରିକି ସାରିଦେଲେ। କିଏ ଆଇଥିଲା ମାନେ କିନି ଯେନ୍ ମାନେ ତୁମର ବଟେଇଥିଲ, କିଏ ଆଇଥିଲେ ଯେ କିନି ହେଟା କହି ନି ପାରୁ। ହେନୁ ଆମେ ଆସ୍ନୁ ବେଲେ କଟିଂ କରି ସାରିଥିଲେ। କଟିଂ କରିଗଲା ସାରଲେ, ଇନେ ମଡ଼ାମୁଡ଼ି କଲେ, ଧାନଟା ନାପଲେ, ଧାନଟା ଗେଁଠ ପୋକ ମାରିଛେ। ଆଉ ଅଧା ମାନେ କିନି କଞ୍ଚା ଅଛେ ନେ। ଆଉ ତାଙ୍କର୍ ଲଙ୍ଗିଚୁଡ୍ ଆଟିଚୁଡ୍ ଯେନ୍ ଅଛେ, ସେ ଗଭର୍ନମେଣ୍ଟ ଯେନ୍ଟା ଇଏ ଦେଇଛେ, ସେଥିର୍ ଅନୁସାରେ ହୁଏତ ନାଇଁ କରି ବୋଲିକି ଆମେ ଭାବୁଛୁଁ। ଧାନ୍ ମରଡ଼ି ହେଇଛେ ଆଜ୍ଞା। ଏବେ ବି ଦେଖି ପକାବେ, ଲେଡ଼ା ପୁକ୍ ଲାଗିଯାଇଛେ, ଗଏଁଠ୍ ପୁକ୍ ମାନେ ଲାଗିଯାଇଛେ, କେନ୍ କେନ୍ ଆଡ଼େ ଚକଡ଼ା ବି ଲାଗିଯାଇଛେ। ସବୁ ବର୍ଷ ସମସ୍ୟା ହେସି ଆଜ୍ଞା, କିଛି ପଦକ୍ଷେପ ନିଆ ନି ଯିବାର୍। ସବୁବେଳେ ଟାଇଁସର ପଞ୍ଚାୟତକେ ଅବହେଳା କରାଯାଉଛେ। ଇ ଦୁରୁଷ୍ ହେଉଛେ ସମ୍ବଲପୁର ଜିଲ୍ଲା ଧନକୁଡ଼ା ବ୍ଲକ କଣ୍ଟାପାଲି ଝରେଇପାଲି ଗାଁ। ଧାନ ଅମଲ ସମିଆ ବେଲକେ ଚାଷ ଜମିରେ ଚକଡ଼ା ପୋକକେ ଦେଖିକରି ଚାଷୀର ଦୁଃଖ ଦୁଇ ଗୁଣା ବଢ଼ି ଯାଇଛେ। ଗୁଟେ ଆଡ଼େ ଆମର୍ ଟିମ୍ ଯାଇକି ଚାଷ ଜମି ବୁଲି ଦେଖିଛନ୍। 50 ଶତକଡ଼ା ରିହାତିରେ ଉଷ ଦିଆଯାଇଛେ। ଏନ୍ତା ବିଭାଗୀୟ ଅଧିକାରୀ କହୁଥିବାର ବେଲକେ ଯେତେ କୀଟନାଶକ ପକାଲେ ଭିଲ୍ ଚକଡ଼ା ପୋକ ମରୁ ନାଇଁ ଥିବାର କହିଛନ୍ ଚାଷୀମାନେ। କାଣା ବୋଲେ ବାରମ୍ବାର ତ ଚକଡ଼ା ଲାଗୁଛନ୍ ଖାଲି, ଯାହା କହିଲେ ବି କିଏ ଶୁନବାର୍ ନାଇଁ ନା। ଗ୍ରାମ ସଭା ସେ ପୂର୍ଣ୍ଣିମା ମ୍ୟାଡମ୍ ଆର୍ କେତେ ଲୋକ୍ ବି ଆଉଛନ୍, ଇଥିରେ କିଛି ଭେରିଫାଏ ନାଇଁ ହେଇପାରବାର୍। ଲଗାତାର ତାର୍ ମାନେ 4-5 ବର୍ଷ ହେଲା କଣ୍ଟିନ୍ୟୁ ଲାଗୁଛନ୍, ଯେନ୍ ଉଷୁମ୍ ମେଡିସିନ୍ ମାରିଲେ ବି ତ ଇଥିରେ କାମ୍ କିଛି ନାଇଁ ହେବାର୍। ଲାଷ୍ଟକେ କଞ୍ଚା ଧାନ ବି ଦୁଆ ହଉଛେ। କେତେ ଏକର ବୋଲେ ମାନେ ଆମର୍ କଣ୍ଟାପାଲି ପଞ୍ଚାୟତରେ ସବୁ ଲାଗିଛେ, ମୋରଟା ଟିକେ ବେଶୀ ହେଇଛେ, ମାରି କରି ବି କେନ୍ତା କିସମର ହଉଛେ ଯେ। ଚକଡ଼ା ତ ଲାଗିଛେ ଆଜ୍ଞା, ଦେଖୁଛ, କିଏ ଆଇଲେ ହିଁ ଦେଖି ଦେଖି ପଲଉଛନ୍, ଆର୍ ଦେଖା ନାଇଁ, ତାଙ୍କର୍ ସାକ୍ଷାତ ନାଇଁ। ହେଥିର୍ ଲାଗି କଞ୍ଚା ଧାନ ହିଁ ଦେବାର୍କେ ପଡୁଛେ। ସବୁ ନାଇଁ ବୋଲେ ଇଆଡ଼େ ତ 2-3 ଏକର ଖାଇ ନେଲାନ। ଆର୍ ଇଆଡ଼େ ଫେନ୍ କେତେ ଦୂର ଖାଏବା ଯେ କାହିଁ ଜାନବ? ଆମେ ଦାତେ ଯାଉଛୁଁ କଞ୍ଚା ଧାନ। ସେନ୍ତା ଟିଟଲାଗଡ଼ ନିର୍ବାଚନ ମଣ୍ଡଳୀର ସଇଁତଲା, ଗୁଡ଼ଭେଲା ଆର୍ ଟିଟଲାଗଡ଼ନେ ଭିଲ୍ ନାଇଁ ଥମବାର୍ ଚାଷୀ ସମସ୍ୟା। ନିଜର ଅମଲ ଫସଲକେ ଧରିକରି ମଣ୍ଡି କେବେ ଖୁଲବା ଟାକି ବଇଛେ ଚାଷୀ। ସିଆଡ଼େ ମଣ୍ଡି ଖୁଲବାରେ ଡେରି ହେବା ଲାଗି ଚାଷୀର ଧାନ ଉପରେ ଆଁଖ୍ ପକେଇଛେ ଦଲାଲ ଆର୍ ମିଲର। ଧାନ ଟିକେ ତ ସାର୍, ଇ ବର୍ଷେ ଟିକେ ପାଣି ବି ଅସୁବିଧା ହେଲା, ଆଉ ଡ୍ୟାମ୍ଟେ ଅଛେ ତ ସେ ଡ୍ୟାମ୍ର ପାଣି ବି ନାଇଁ ଆସି ପାରୁଛେ। ଆଉ ସେ ଡ୍ୟାମ୍ ବାଲା ବି କହୁଛେ କି ନାଇଁ, ପାଣି ଛାଡ଼ିଦେମୁ ବୋଲୁଛେ, କିନ୍ତୁ ପାଣି ନାଇଁ ଛାଡ଼ବା। ଆର୍ ଧାନ ଟିକେ କମ୍ ଆଜ୍ଞା। ମଣ୍ଡି ନାଇଁ ଖୁଲଲେ ତ ସାର୍ ଆମେ ଅଲଗା ଇଟା ତାର୍ ମାନେ ବେପାରୀକେ ବି ଦେଇ ପାରମୁ ଆମେ। ହଁ, ପଇସା ପତର୍ ଦରକାର୍ ହେବା ବୋଲେ ଆର୍ କାନ୍ତା କରମୁ? ତ ଆମର ବର୍ତ୍ତମାନ ଜିଲ୍ଲା district level paddy procurement committee ମୁତାବକ, ମାନେ ତାର ଯେଉଁ ଆମର ଡିସ୍କସନ୍ ହେଲା, ଯେଉଁ ନିଷ୍କର୍ଷ ବାହାରିଲା, ଆମର 28 ତାରିଖରୁ ଜିଲ୍ଲାରେ ଧାନ କିଣା ଆରମ୍ଭ ହେବ। ତେଣୁ ଚାଷୀମାନଙ୍କୁ ସେତିକି ଦିନ ପର୍ଯ୍ୟନ୍ତ ଅପେକ୍ଷା କରିବାକୁ ପଡ଼ିବ। ଯଦି ଏଥିରେ କ'ଣ ଖିଲାପ କରୁଛନ୍ତି, ତାଙ୍କ ବିରୋଧରେ କାର୍ଯ୍ୟାନୁଷ୍ଠାନ ମଧ୍ୟ ହେବ। ଏତ୍କିରେ ନାଇଁ ସରି ଚାଷୀର ଦୁଃଖ। ରାଜ୍ୟ ସରକାରଙ୍କର ଜଲସେଚନ ଧୋକା ଲାଗି ସମସ୍ୟାର ସାମନା କରୁଛନ୍ କୋକସରା ବ୍ଲକର ଦଣ୍ଡପାଟ ଅଞ୍ଚଳର ଚାଷୀ। ବହୁତ ଥର ଦାବିପତର ଦେବାର ପରେ ଭିଲ୍ ଜଲସେଚନ ନାଇଁ ହେବାନୁ କୋକସରା ମୋଟରେ ମୁଖିଆ ରାସ୍ତା ବନ୍ଦ କରିଛନ୍। କୋକସରା ବ୍ଲକର ଡହଗାଁ, ମୁସାପାଲି, ଡାଲଗୁମା ପଞ୍ଚାୟତର ଚାଷୀ ଇନ୍ଦ୍ରାବତୀର ପାଏନ୍ ନାଇଁ ପାଉଥିବାର କହିଛନ୍। ଆମର ଡହଗାଁ, ମୁସାପାଲି, ଡାଲଗୁମାର ଚାଷୀକେ ଉଠା ଜଳସେଚନ ଯୋଗାଇ ଦେବା ଲାଗି ତ ଦାବିପତ୍ର ଦିଆହେଲା, ବିଭାଗୀୟ ଅଫିସକେ ଆସି ସରକାର ତାର କୌଣସି ରିପ୍ଲାଏ ନାଇଁ ଦେଲେ। ତାର ଲାଗି ଅଲ୍ଟିମେସମ୍ ଦିଆ ହେଇଥିଲା ଯେ ଆପଣ ଯଦି ପାଣି ନାଇଁ ଦେବେ, ଆମେ ଆନ୍ଦୋଳନ କରମୁ। ଆଜି ସେ ଆନ୍ଦୋଳନ କରାଯାଇଛେ। ଫସଲ ବୀମା ଦୁର୍ନୀତି, ରୋଗ ପୋକ, ମଣ୍ଡି ଟେନସନ, ଜଲସେଚନ ଧୋକା, ସବୁ ପ୍ରକାର ସମସ୍ୟାର ସାମନା କରୁଛନ୍ ପଶ୍ଚିମ ଓଡ଼ିଶାର ଚାଷୀ। ଆର୍ କେତେ ଦିନ ଏନ୍ତା ମିଛ୍ ଦର ଦେଖଉଥିବେ ରାଜ୍ୟ ସରକାର? କୁଚିଣ୍ଡାନୁ କ୍ୟାମେରା ପର୍ସନ ମିହିରକର ସଙ୍ଗେ ସୌମ୍ୟରଞ୍ଜନ ଧଲ, ବୁର୍ଲାନୁ ଜ୍ୟୋତି ନନ୍ଦ, ଟିଟଲାଗଡ଼ନୁ ଅଜିତ କୁମାର ସାହୁ ଆର୍ ଲାଞ୍ଜିଗଡ଼ନୁ ଭାରତ ବିଶିଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍। ଯଦି ଆପଣଙ୍କୁ ଆମ ଭିଡିଓଟି ଭଲ ଲାଗିଲା, ତେବେ ଆମ ଚ୍ୟାନେଲକୁ ଲାଇକ୍, ସେୟାର ଓ ସବସ୍କ୍ରାଇବ୍ କରିବାକୁ ଜମା ବି ଭୁଲନ୍ତୁ ନାହିଁ।